ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ଆସୁନ୍ ଦେଖମା ଗୁଟେ ବିଗ୍ରହ ପ୍ରତିଷ୍ଠା ଉତ୍ସବଟେ, ଯେନ୍ଟା କି ବନ୍ଧରପାଲି ପାଖେ ଅଛେ, ନୂଆ ଫଲସାମୁଣ୍ଡା ହନୁମାନ ମନ୍ଦିର ଏନେ ବିଗ୍ରହ ପ୍ରତିଷ୍ଠା ଉତ୍ସବ ଆଉ ଶ୍ରୀ ଶ୍ରୀ ରାମ ଭକ୍ତ ହନୁମାନଙ୍କର ତାଙ୍କର ମୂର୍ତ୍ତି ଏନେ ପ୍ରାଣ ପ୍ରତିଷ୍ଠା କରା ହେଇକରି ସେ ନୂତନ ମୂର୍ତ୍ତି ସେନେ ପ୍ରତିଷ୍ଠା ହେଇଛନ୍, ନୂତନ ବିଗ୍ରହ। ତାଙ୍କର ଉତ୍ସବରେ ଇଟା ଆମେ ଯାଇଥିନୁ। ଇଟା ଆମର ଇନୁ ଯାଇଥିଲେ ଆମର କୀର୍ତ୍ତନ ପରିବାର ପ୍ରଧାନପାଲି ଦୁର୍ଗା ମନ୍ଦିର କୁମାରକଟାର ପିଲାମାନେ ସମସ୍ତେ ଯାଇଥିଲେ, ତ ମୁଇଁ ବି ଯାଇଥିଲି ସେନିକେ। ଆଉ ଟିକେ ଭିଡିଓ ଟିକେ ବନେଇ ଦେସି ବୋଲି ଭାବଲି, ଆଉ ଆପଣମାନଙ୍କର ଲାଗି ଏଇଟା ଭିଡିଓଟା ବନେଇ ଦେଇଛେଁ। ବହୁତ ଦିନ ହେଲାନ ଭିଡିଓ ଦେଇ ନି ପାରୁଥାଇ, ତ ହେଥିର୍ ଲାଗି ମୁଇଁ ଆପଣମାନଙ୍କୁ କ୍ଷମା କରୁଛେଁ, ମାଗୁଛେଁ। ଆଉ କୀର୍ତ୍ତନ ଭିଡିଓ ମାନେ ତ ଦଉଥିଲି। ଇଟା ଦେଖୁନ୍, ଜଣେ ବହୁତ ବଡ଼ ୟୁଟ୍ୟୁବରଟେ ଆନ୍, ଆଉ ତାଙ୍କର ନାଁ ହଉଛେ କାଶୀନାଥ ପାଣିଗ୍ରାହୀ ଆଜ୍ଞା। ସେ କେବଳ କୀର୍ତ୍ତନ ଛାଡ଼ସନ୍ ଆଉ ଭଲ୍ ଭଲ୍ ଜିନିଷ ମାନେ ସବୁ ଛାଡ଼ସନ୍। ଆଉ ଇଟା ତାଙ୍କର ସାଙ୍ଗେ ବି ଭେଟ ହେଇଗଲା, ବହୁତ ଭଲ୍ ଲାଗଲା। ଆଉ ଇ ଆଜ୍ଞା ହଉଛନ୍ ମନ୍ଦିର ପୂଜକ ଆନ୍, ଯେନ୍ ଆଜ୍ଞା ଧରାଲେ ତାଙ୍କୁ, ସେ ହଉଛନ୍ କାଶୀନାଥ ପାଣିଗ୍ରାହୀ ଆଜ୍ଞା। ଆଉ ଇ ପୂଜକ ଆଜ୍ଞା, ତାଙ୍କର ମାନଙ୍କର ସାଙ୍ଗେ ଭେଟ ହେଇକରି ବହୁତ ଭଲ୍ ଲାଗଲା। ତ ଆପଣମାନେ ଆମର ଭିଡିଓକେ ଏନ୍ତା ଶେଷ ତକ୍ ଦେଖୁନ୍, ସବୁ କିଛି ଜାନି ପାରବେ। ଆଉ ଆଗାଡ଼େ କାଣା ଅଛେ କୀର୍ତ୍ତନ ମାନେ ବି ଦେଖି ପାରମା। ତ ଦେଖୁନ୍, ଇଟା ମନ୍ଦିର ଯେନ୍ ବିଗ୍ରହ ଯେନ୍ ପ୍ରତିଷ୍ଠା ହେଲେ ସେ ମନ୍ଦିରରେ ହନୁମାନ ମନ୍ଦିର ତ ଦେଖି ପାରୁଛନ୍, ଆଉ ହନୁମାନ ମନ୍ଦିର ଆଉ ତାଙ୍କର ବିଗ୍ରହ ବି ଦେଖି ପାରୁଛନ୍। ଆପଣମାନଙ୍କର ଲାଗି ଇଟା ଟିକେ ଦେଖେଇ ଦେବାର୍ ଲାଗି ଚାହିଁଲି। ଆଉ ଇ ହନୁମାନ ଆନ୍ ଯିଏ କି ରାମ ଭକ୍ତ ଆନ୍, ଆଉ ସେ ଚାରି ଯୁଗେ ଅମର ଆନ୍, ଆଉ ସେ ଅମରତ୍ୱ ବର ପାଇଥିଲେ, ଯେନ୍ଟା କି ମାତା ସୀତା ତାଙ୍କୁ ଅଶୋକ ବନରେ ଦେଇଥିଲେ। ସେ ରାମଙ୍କର ପ୍ରତି ନିଜେ ଉତ୍ସର୍ଗୀକୃତ ହେଇଥିଲେ ବେଲେ ହେଥିର୍ ଲାଗି ବୋଲିକରି ତାଙ୍କୁ ଅମର ବର ପ୍ରଦାନ କରାଯାଇଥିଲା। ଦେଖୁନ୍, ରାମ ଲକ୍ଷ୍ମଣ ସୀତା ତାଙ୍କର ବି ଇନେ ପୂଜା ହଉଛେ। ଯେନ୍ ଜାଗାରେ ରାମ ଲକ୍ଷ୍ମଣ ରାମଙ୍କର ନାଁ ଥିବା, ସେ ଜାଗାରେ ହନୁମାନ ନିଶ୍ଚିତ ଭାବେ ବିରାଜମାନ ଥିବେ। ଆଉ ଇଟା ମା ସୀତା ତାଙ୍କୁ ଅଶୋକ ବନରେ ଆଶୀର୍ବାଦ ଦେଇଥିଲେ ଯେ ସେ ଚାରି ଯୁଗେ ଅମର ରହିବେ ବୋଲିକରି। ସେ ବର୍ତ୍ତମାନ ବି ଇନେ ଅଛନ୍। ଆଉ ଯେନ୍ ଜାଗାରେ ରାମଙ୍କର ନାମ ହଉଥିବା, ରାମ ନାମ ଉଚ୍ଚାରଣ ହେଲା ମାନେ ସେ ଜାଗାରେ ହନୁମାନ ବିରାଜମାନ ଥିବେ, ଆଉ ସେ ଚାରି ଯୁଗେ ଅମର ଆନ୍। ଆଉ କିଛି ସମୟ ଭିତରେ କୀର୍ତ୍ତନ ହେବା, ତ ସମସ୍ତେ ଲୋକମାନେ ଏନେ ଜମି ଗଲେନ। ଆଉ ଇଟା ସନ୍ଧ୍ୟା ସମୟର କଥା। ଦେଖୁନ୍, ଇଟା ସମସ୍ତେ ନିଜେ ନିଜେ ନିଜ ନିଜର ଜାଗାରେ ବସି ଗଲେନ। ଆଉ ଇଟା ଦେଖୁନ୍, ଯେନ୍ ଜାଗାରେ ଇଟା ପ୍ରତିଷ୍ଠା ହେଲା ସେ ହୋମକୁଣ୍ଡ, ଆଉ ଇଟା ଟିକେ ଥିଲା ବେଲେ ମୁଇଁ ଦେଖେଇଦେଲି ଆପଣମାନଙ୍କୁ। ଏତ୍କି ଦେଖିଦେଲେ ବି ବହୁତ ବଡ଼ ଗୁଟେ ଭାଗ୍ୟର କଥା, ସୌଭାଗ୍ୟର କଥା, ହେଥିଲାଗି ଆପଣମାନଙ୍କୁ ଦେଖେଇଦେଲି। ଦେଖୁନ୍, ଇନେ ଇଟା ହୋମକୁଣ୍ଡ, ଇନେ ସବୁ ଯଜ୍ଞ ହେଲା, ଆଉ ଭଗବାନ ଶ୍ରୀ ହନୁମାନଙ୍କର ତାଙ୍କର ପ୍ରାଣ ପ୍ରତିଷ୍ଠା ହେଲା। ଆଉ ଦେଖୁନ୍, ଇନେ ବୃନ୍ଦାବତୀ ଆଉ ସବୁ ଆପଣମାନଙ୍କୁ ଦେଖାମି। ଇଟା ସେ ମନ୍ଦିରଟା, ଯେନ୍ଟା କି ଦେଖୁନ୍ କେତେ ସୁନ୍ଦର ଭାବରେ ସଜା ହେଇଛେ। ଆଉ ଇନକେ କୀର୍ତ୍ତନ କରବାର୍ ଲାଗି ଆସିଛନ୍ ଆମର ଦୁର୍ଗା ମନ୍ଦିର ପ୍ରଧାନପାଲି କୀର୍ତ୍ତନ ପରିବାରର ସବୁ କଳାକାର ମାନେ, କୀର୍ତ୍ତନିଆ ପିଲାମାନେ। ଆଉ ଆସିଛନ୍ ଇନୁ ବରଗଡ଼ ବରପାଲିର ମହୁଲପାଲି ବୋଲି ଗୁଟେ ଜାଗା ଅଛେ, ସେ ଜାଗାର। ଆଉ ଇନେ କ୍ଲାସିକାଲ କୀର୍ତ୍ତନ ଖାଲି ହେବା, ଆଉ ବହୁତ ଜୋରଦାରରେ ହେବା କୀର୍ତ୍ତନ। ତ ସବୁ ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରବାର୍, ଟିକେ ବାଗିର୍ ଦେଖାମି। ଆଉ ଆମର ଅନ୍ୟାନ୍ୟ ଭିଡିଓରେ ସବୁ ଦେଇ ଦେଇଛେଁ। ଇଟା ହଉଛେ ଦେଖୁନ୍, ଆପଣମାନେ ଦେଖି ପାରୁଛନ୍ ସବୁ, ସମସ୍ତେ ଲୋକମାନେ ଇନେ ଜମି ଗଲେନ, ଆଉ କିଛି ସମୟ ଭିତରେ କୀର୍ତ୍ତନ ବି ଆରମ୍ଭ ହେଇଯିବା, ତ ସବୁ କିଛି ଦେଖି ପାରବେ ଆପଣମାନେ। ତ ଆମର ଭିଡିଓରେ ଯେନ୍ ମାନେ ନୂଆ କରି ଅଛନ୍, ସେମାନେ ନିଶ୍ଚିତ ଭାବରେ ଆମର ଭିଡିଓକେ ସବସ୍କ୍ରାଇବ କରୁନ୍। ଆଗରୁ ସବସ୍କ୍ରାଇବ କରିଥିଲେ ଲାଇକ୍ କରୁନ୍, ଆଉ କମେଣ୍ଟ କରିକି କହିବେ ଆଉ କାଣା କରିଥିଲେ ଭଲ୍ ହେଇଥିତା ଯେ। ଏଇଟା ଦେଖୁନ୍, ଦୁର୍ଗା ମନ୍ଦିର ପ୍ରଧାନପାଲି ତାଙ୍କର ସଜବଜ ହଉଛନ୍ କୀର୍ତ୍ତନ କରବାର୍ ଲାଗି। ଆଉ ତାର ଆଗରୁ ଇଟା ଆଉ ଦେଖମା, ସେ ଆମର ମହୁଲପାଲିର କୀର୍ତ୍ତନ ଟିକେ ଦେଖିଦେମା ଆଜକା। ଆଉ ଆମର ଆଗକେ ଯିମା, ଆସୁନ୍ ଯିମା, ଆଉ ଦେଖମା ତାଙ୍କର କୀର୍ତ୍ତନ କାଣା କାଣା ହଉଛେ। ଦେଖୁନ୍, ଇନେ ସବୁ ପୂଜା ଚାଲିଛେ। ଆମର ଦୁର୍ଗା ମନ୍ଦିର କୀର୍ତ୍ତନ ପରିବାରର ପିଲାମାନେ ଏଇଟା ସବୁ ପୂଜା କରୁଛନ୍, କୀର୍ତ୍ତନିଆ ପିଲାମାନେ। ଆଉ ଦେଖମା ଆମେ ମହୁଲପାଲିର କୀର୍ତ୍ତନ। ଆସୁନ୍ ଯିମା ଦେଖମା, ଆଉ ଭଲ୍ ଲାଗଲା ବେଲେ ନିଶ୍ଚିତ ଭାବରେ କମେଣ୍ଟରେ କହେମା। ବୃନ୍ଦାବନ ବିହାରୀ ଲାଲ, ବୋଲେ ରାଧା ମାଧବ କି ଜୟ। ସମସ୍ତ ଭକ୍ତମାନଙ୍କର ମନୋକାମନା ଗୌରାଙ୍ଗ ମହାପ୍ରଭୁ ସଦା ସର୍ବଦା ପରିପୂର୍ଣ୍ଣ କରନ୍ତୁ, ବୋଲେ ଆନନ୍ଦେ ରୂପା। ହରି ବୋଲ। ସେ ମନୋବାଞ୍ଛିତ ସେ ଫଳ ପ୍ରାପ୍ତିରସ୍ତୁ, ବୋଲେ ଆନନ୍ଦେ ରୂପା। ହରି। ସଦା ସର୍ବଦା ତାଙ୍କର ସମସ୍ତ ସପରିବାରଙ୍କୁ ସଦା ସର୍ବଦା କୁଶଳରେ ରଖିଥାନ୍ତୁ ଭଗବାନ, ବୋଲେ ଆନନ୍ଦେ ରୂପା। ହରି। ଏହିପରି ହରି ଭକ୍ତିରେ ସଦା ସର୍ବଦା ତାଙ୍କର ମନ ନିବେଶ ଥାଉ, ବୋଲେ ଆନନ୍ଦେ ରୂପା। ହରି। ଆଉ ଥରେ। ହରି। ରାଧେ ଶ୍ୟାମ। ଏତ୍କିରେ ରହେଲି, ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ଜୟ ଜଗନ୍ନାଥ।